ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሑር ራድዮ ቱ። ሰላም ዐለይኩም። ሐይሳም መተንስየትና ዮም 27 አቁስጡስ ሰነት 2021 ጅምዐት ቱ። ከና ዮም ክርን ሰእዮብ ግነንበት አኽባር እግል እግራጉልኩም። ሕኩመት ኤረትርያ እግል ሰሐፊ ዳዊት ኢስሐቅ አምበል ለገብአ ለግበ ሽሩጣት እግል ትጠልቁ እት መነዘመት ምጅልስ ቅራን አንፋር ለትፈናተው አቅሳም ሊካ ቀደመው። እሎም ዳርሲን ሕቁቅ ልእንሳን ለቀደመ ሸክወት፣ ሰሐፊ ዳዊት ኢስሐቅ እብ አንፋር አምን ሕኩመት ኤረትርያ ምን ቀጠፈ ለገብአት ትግበእ ሸክወት ክም ኢትቀደመት እቱ፣ ወዲብ መሕከመትመ ክም ኢትቀደመ ሐቆለ ቤለው፣ ምስል መሓሚ ወዓኢለቱመ ምን ገብእ እግል ልትሃጌ በክት ክም ኢረክበ ሸርሓም ህለው። ፍንቲት ልኡክ መሓምየት ሕቁቅ ልእንሳን መነዘመት ምጅልስ ቅራን ሜሪ ሎውለር ምን ጅኔቭ እተ ቀደመተ ከሊመት፣ ሕኩመት ኤረትርያ ዓመተን እት ቅድየት ሕቁቅ ልእንሳን ተርእዩ ለህሌት አፍዓል ለለአሽዐልል ቱ ብህለት ህሌት። እለ ፍንቱይ ልኡክ ሕቁቅ ልእንሳን እተ ሀበቱ ሸሬሕ፣ ሕኩመት ኤረትርያ እግል ሰሐፊ ዳዊት ኢስሐቅ አምበል ሽሩጣት እግል ተአጥልቁ አው ህዬ እብ አርወሐቱ ወታመት ዓፍየቱ ክም ይሀላ እስባታት እግል ትቀድም ወጅብ ትቤ። እሊ ጅኔቭ ለሀለ መክተብ መነዘመት ምጅልስ ቅራን ቀድሙ ለሀላ ሊካ፣ ለትፈናተው ሀይአት ወአቅሳም ፍንቱይ ልኡክ ፍሩማም እተ ህለው። ሕኩመት ኤረትርያ ምን አምዕል ሕርየት ለአቅተጠፈቶም መዐልሚን፣ መሻይክ ወለትፈናተው ምዋጥኒን ምን 30 አስክ 25 ሰነት እዱራም ክም ህለው፣ ለምስል ዳዊት ኢስሐቅ ለትቀጠፈው ሰሐፊይን ወውቁላም ሰብ ስልጠት ሕኩመት ህዬ፣ 20 ሰነት ዋድያም ምንመ ህለው፣ አስክ አዜ ሞቶም ወሐዮቶም ክም ኢትደሌት ልትአመር። ሐይሳም መተንስየትና እግል ዮም ዱሉይ ለዐለ አኽባር ዲብላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስየትና ዮም ክልኦት መውዱዕ እንዴ ጸበጥነ ማጽአምኩም ህሌነ። ሰልፍ፣ ንዳል ሸዐብ ምን ተርብየት አጅያል ለአነብት እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውዱዕነ፣ ቴለል ምጅልስ ወጠኒ ለትከስስ መቃበለት መልሀይነ ዓድል ሳልሕ፣ ምስል ናይብ ርኢስ ናይለ ምጅልስ አሰይድ መሐመድ ዐሊ ሽዕብ ለወደየ መቃበለት አወላይ ክፋል። መታብዐትኩም ወመሻረከትኩም ዲብ እንሴ እበ አወላይ መውዱዕነ እግል ነአንብት። ንዳል ሸዐብ ምን ተርብየት አጅያል ለአነብት። ሸዐብ ሐቴ ደውለት ሀለዮቱ እግል ለተአክድ፣ አጅያሉ ዎሮት ደብሩ ዎሮት እንዴ ጻብጣ፣ ተርብየት አማን እግል ልትረቤ ቡ። ምነ አጅያል ዎሮት ጂል ሻክፈ ምን ገብእ፣ ክም ወሓይዝ አድብር እብ ኢገበዩ ሌጠ ልትሀርበብ። ወእት ገበይ አማን እግል ትብለሱ ሒለት ወጅህድ ትሩድ ለአትሐዝዩ። ምናት ወክድ ሐጪር ለባክአያ ከገበይ ሻክፈት ለጸብጠያ፣ እተ እግል ረዪም ለተአሰሰት ገበይ ተጠውር ወምስተቅበል ባርህ እግል ለአቅብል ወልብጸሕ፣ የም ለአለቡ ማል ወነሐር ሌጠ እንዴ ኢገብእ፣ እስትሽሃድ ቃሊመ ጠልብ። ደውለት እብ መራሐመት፣ ነሳሐት ወጎማት እት ሕድ ለትካተረ አግማም ሐቆ አለባ በዳሀ ሸክ አለቡ። ጂል ሓር እግለ ቀደሚሁ ለዐለ ምን ቀብብ፣ ተጅርበቱ፣ ኢጃብያቱ፣ ስልብያቱ ክም ተእሪኩ ምን ኢልትዐለም ምኑ፣ ክም ዕጨት እት ረአስ ቅራር ባቅለት ገብእ፣ ከውሒድ ሐዋንመ ምን ገብእ እንዴ ሐፍራ ለአወድቁ፣ ወለገብአ ሸማል እግል ልግለዩ ቀድር። ግም ቀዳም እግል ግም ሓር ዝናበቱ እብ ገበይ ሰኔት ምን ኢለአጸብጡ፣ ጠሪቅ ቀዳም እኪቱ ወሰኔቱ እብ አማን ምን ኢለአወርሱ፣ ክማ አምበል አሳስ ለትበኔት ቤት ዕምር ጡል አለቡ ገብእ። እት ብንየት ጥዉር ድወል ወሀውየት ሽዑብ፣ እት ዐውተ ወሰርገል ለአበጽሕ፣ ምን ዓኢላት እንዴ አንበተ እት ተርብየት አጅያል ለተዐወተ ክምቱ ታሪክ እዲነ ስጁል ሀላ። ሐቀ አወላይ ወካልኣይ ሐርብ እዲነ፣ እጨበል ሞሻት እንዴ ትበደለ ከለፈግረየ፣ ዮም እት እዲነ እብ ተጠውር ልሰመየ ለህለየ ድወል ገርብ፣ እት አግማም እበ ወደያሁ እስትስማር ቱ እንዲኢኮን፣ እብ አርዛቅ ጠቢዐት ኢኮን ለተዐወተያ። ዮም ክምሰል ድወል አወላይ ዐለም እቡ ልሰመየ ለህለያ፣ እት መናህጅ ተዕሊመን ወአተግንዖት አግማመን ሰኒ ወአማን ሰበት ሸቀያ ተዐወተያ። ለቀደሚህን እብ ተጠውር ስሙያት ለዐለያ፣ ወእብ አወላይ ወካልኣይ ሐርብ እዲነ ለኢተምተማያት እንተን፣ ዮም ምስል ጥውራት ድወል ለኢልትሀደገ እቡ ሰበብ፣ እት ተርብየት አጅያል ሰበት ፈሽለያቱ። እብ አርዛቅ ጠቢዐት እት አወላይት ደረጀት እት ልትረተባ፣ ሸዕበን እብ ሰፍረ ወድብር በደ ሀላ። ግረ እንደ አቅበለያ ህዬ፣ እደ ናይላ ሐቆሀን ለትበገሰየ ድወል ቀርብ ለአትቃምታ ወእበን ልትዐቀበ ነብረ ህለያ። ሕነ ኤረትርዪን አጅያል ቀዳም ምን ምስተዕምሪን ወጠኖም እግል ለሐርሮ ለትፈናተ መራሕል ሓለፈው። ለዝያድ ምእት ሰነት ለነስአ ንዳል፣ ሰነት 1991 ካቲማሁ ክምሰል በጽሐ፣ ጨበል እዴነ እንደ ነገፍነ፣ ገበይ ዐማር ወተጠውር ወጠን ወገበይ ብንየት ተርብየት አጅያል እንደ ጸበጥነ፣ ገጽ ቀደም እግል ንሄርር ዐለት እግልነ። ምናተ ጂል ቀዳም እንዴ እንርእዩ፣ ሸክፈ ወለሰኒ ለሄርር ለዐለ ክታር በተከ። ታሪክ እብ ቅሉቡ ትቀረአ። አናቱ ሌጠ ለአምር። አነ ሐይስ። እበ አነ እዋሌካተ ሌጠ ጊስ በህላ። እብሊ አግማም ሓር ኢኮን ተርብየት እግል ልርከብ፣ አርድ እንዴ ጨበአቱ ምስተቅበሉ ጸልመተ። ግም ቀዳም እግል አግማም ሓር እብ እኪት ክምሰል ትመቅርሐዩ፣ አግማም ሓር ምስተቅበሉ ምን ኬን አብሑር እግል ልሕዘዩ ትበገሰ። ሰበት እለ፣ ለዲብ መደት እስትዕማር ለዐለ ለትመክረሀ በደ ወፈነ ሸባብ ዝያድ እንዴ ትኬለመ፣ ክም እሳት ዐልመት ዲብ ሕድ ለዐ ከለመትመጣወሩ ተሐገለ። ምን አግሩዝ መወጀሃይ ለአለቦም፣ አስክ ዓኢላት እብ ተማሙ ገበይ ልጁእ ካተረ። ሕክም ጃኢር ናይ ዲክታቶር ህዬ፣ እግለ መስአለት ዝያድ ኬለመያ። እሎም እምበል እም ወእምበል አብ ለለጅአው አግሩዝ ወሸባባት ክምሰልሁመ፣ እት ልጁእ ለትወለደው ውላድነ፣ እተ ምን ዓዳትነ ወነባሪነ ሰኒ ወአማን ለለአክተልፍ ቢአት እቱ ሰበት ተሓበረው፣ ለመጽእ ውሒዝ ምን ገልዮም ከርዖ አለቡ። እሊ በአምኣት አላፍ ለልትዐለብ እት ልጁእ ለነብር ሸዐብነ፣ እግለ ምስሉ ተዐለዮ ለሀለ አግማም ሓር ዓዳቱ ወነባሪሁ እንዴ ሐበረዩ፣ እብ ሀውየቱ ለልትሐበን ወለሸንን፣ ምስተቅበል ባሪህ ለልትረአዩ፣ እበ እት ግራሁ ሓድጎም ለሀላ ሸዐቡ ወወጠኑ ለልሐስብ ወለልትሐሰር፣ እት አምዕላይ መንበሮሁ ወእብ መትአያስ ለከድም እግል ልግባእ፣ ረበዮት እሊ አጅያል እሊ እግል ፈጅር እግል ልትበህል ክም ኢወጅብ፣ ኖሱ አትፋቀዶት ኢለትሐዝዩኒ። ክመ እት ለዐል ለትሀደገ፣ እሊ ሻክፍ ወምን ድዋሩ እንዴ ፈግረ፣ እት ምግብ ብዕድ ቢአት ክሩይ ለሀለ አጅያል መገለዩ እንዴ ኢለአበዴ፣ እት ደሐን ወመስኩበት ዐዱ እግል ልፈክር ወልሽቄ፣ ምነ አውለውያት እግል ልትሀየቡ ለወጅቡ በርናምጃት ሙጅተመዕ መደኒ ክም ራቢጣት፣ መነዘማት እንሳንየት ወጃልያት፣ ክምሰልሁመ ሓዛብ ስያሰት ምነ እብ አውለውያት እግል ልረቱቡ ለወጅብ ዋጅብ ወጠኒ ቱ። እሊ ፊራሮ እሊ ህዬ፣ ዝያድ እግል ልትዐወት ለአጅያል ብኑእ እቱ ለሀላ ዓኢላት፣ እት ረበዮት ውላደን እግል ልትሐሰረ ወእግል ኖሰን ትስኔ ሰኒ እግል ልሽቀያ እት ክል ዓኢለት ኤረትርያ ሊካነ እንቀድም። ንዳል እግል ተጠውር ወቀየሮት ስያሰት፣ ንዳል ጀላብ ሕክም ዓድል ወዲሙቅራጥየት፣ ወንዳል እግል ተጠውር ደውለት እብ ተርብየት አጅያል ሰበት ለአነብት። ሓይሳም መተንስየትና ንዳል ሸዐብ ምን ተርብየት አጅያል ለነብት እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ተ ለሰመ ጸንሐኩም ወዲብ እላ ታመት ህሌት። አፎ፣ አፎ፣ አፎ ትክና ምን ሕድርምና። ምዶል፣ ምዶል፣ ምዶል ትገብእ እንካይድ አፍያትና። ሐቆ መሪር ግድላ አማት ግል ትትፈረጅ ትክላ። ጃነት ዕንባባ ሓምል ገሮባ ርሒብ ከሌባ ዶልካ ሽቦባ ጋናይ ተሃባ ሰኒ ዕቆባ ዲብ ሰብአ ብሎሳ ስራያ ምኖሳ፣ ስራያ ምኖሳ። አያ ህለው ስንኜ መሳኒት ከድራ፣ አያ ህለው ዐይለ ሰንያም ግዋራ፣ አያ ህለው መናቢት ጥላብ ከብተራ፣ አያ ህለው ሰበራ ለጃቆ አክያራ። አብረራ። አያ ሀላ ገዛሆም ደረሳ ኩርያ። አያ ሀላ ክጅኮም ሰሓቆ ትልህያ። አያ ሀላ ድግደጎም ክስከስ ወሶምያ። አያ ሀላ ተምሽየት ሸነን ጽርግያ። መትራወልያ። ሻነት ዕንቦባ ሓምል ገሮባ፣ ርሒብ ከሌባ ዶልካ ሽቦባ፣ ጋናይ ተሆባ ሰኒ ዕቆባ፣ ዲብ ሰብአ ብሎሳ ስራያ ምኖሳ፣ ስራያ ምኖሳ። ከፎ ሀለ በዐል ወቀይ ሐረስታይ በዐል ተሳይ፣ ከፎ ሀለ ሸቃላይ ምን ለህበቱ ክራይ፣ ከፎ ሀለ ለጥጉብ ወመስኪ ሸዕብያይ፣ ከፎ ሀለ ኖራይ ሕብሩ ለቀጨብላይ ለነጻሁ ብላይ። ከፎ ሀላ ልገባን አክረ ወሰልፋ፣ ከፎ ሀላ ሻይብ ዳሩ ለተርፋ፣ ከፎ ሀላ ሽንጉል አንውየት ለከርፋ፣ ከፎ ሀላ ንኡሽ ለሰክብ ሕቋ ሰበይኑ ብቀልፋ። ቡዳ አክያራ እት ከብዳ። ዱራ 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 ሞርቶ ሕዱዳ። ዱራ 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 ሞርቶ ሕዱዳ። ኬረን ሰእዮብ። አሰላሙ ዐለይኩም ወረሕመቱላሂ ወበረካት። መርሐበ ብኩም ሓይሳም መተንስየትነ። ዮም እብ ጋሻይ ማጽአምኩም ህሌነ። ጋሻይነ ሰይድ መሐመድ ዐሊ ሽዕብ፣ ዐዱ መጅልስ ወጠኒ ወናኢብ ረኢስ አልመጅልስ አልመርከዚ ፊ አልመጅልስ አልወጠኒ ቱ። ፈመርሐበ ብከ ሙናድል መሐመድ ዐሊ ሽዕብ፣ ሰልፍ እብ ስሜት መተንስየት እግል ሐምደከ እፈቴ። እንዴ አትሌኮ፣ ሰልፍ በክት እግል ሀበከ፣ መን ቱ መሐመድ ዐሊ ሽዕብ እግል ተትአምረነ እንፈቴ። ትፈደል መሐመድ ዐሊ። ሹክረን፣ ሹክረን እግል ራድዮ ሰእዮብ ወእግለ ሴምዓት ዲብ ኤረትርያ ለህለው ወዲብ በረ ብላድ ኤረትርያ ንኡሾም ለገብኦ ዐቢሆም ሓይሶም ኩሎም ለፍራስ ለታሪክ ለወደው ለሰንዐው ሰምዑነ ለህለው እግል እሊ ሸዐብ ብዙሕ ሰላም እግል ኢበሎ እፈቴ። መሐመድ ዐሊ ሽዕብ፣ ያኒ፣ ዶል ትብል፣ ያኒ፣ ምን ሽዕብ፣ ዲብ ሽዕብ ወለድኮ፣ ወሽዕብ ርሒብ ገቢል ልቡለ፣ ያኒ፣ ዐቢ ቱ፣ አርድ ዝራዐት፣ ወአርድ ኸይር ወበርከት ቱ። ፈዲብለ አካን ሰበት ወለድኮ፣ ሐያቼ ምን አንበትኮ፣ ምን ወለድኮ ዲብ ኤሪትርያ፣ ዕንታቼ ወቀጠሌሌኮ ዲብሊ ንዳል ሸዐብ ኤሪትርያ ሀረብ ወቀትል ወመሻክል ወሓረዶት፣ ያኒ ለተጅርበት እላ ዲበ ዒሽኮ፣ ወምን ስመ ከማን ዲበ ሰውረት ተሓበርኮ ወዲበ ደረስኮ ወተዐለምኮ ዲብ ሜዳን ወምነ ከማን ዲብ ኡርዱን ለአከውኒ፣ ዲብ ኡርዱን ከመልኮ ድራሰቼ፣ ወበዕዴን ከማን ዲብ እስትራልያ ከመልኮሃ ድራሰቼ። ዋሰልኮ ዲቡ ለዐመል ያኒ ኢበጠርኮኒ ምን እትሓድ ጡላብ፣ እትሓድ ዑማል፣ እትሓድ ሸባብ፣ ኩሉ ለልትበሀል ዲቡ ዐልኮ ዲቡ ወሻረኮ ዲቡ። ያኒ ሰበት እሊ ብዙሕ ሓጃት ዐለ ለናይ በዲር ለአምሮ። ወአዜመ ዲብሊ መጅልስ ወጠኒ ምን አንበተ ወሌለ ገድም ህሌኮ ዲቡ ያኒ። እስኪ እተ መጅልስ ወጠኒ እንዴ ነአቴ መሐመድ ዐሊ ሽዕብ ሌጠ ቤልከነ፣ ፈዐላቀትከ ብሽዕብ አስአልከነ። እስኪ መሐመድ ዐሊ መን፣ ሽወየ እግል መተንስየት ወተአመር። ላ፣ ላ፣ አና ስሜቼ መሐመድ ዐሊ እድሪስ ልቡለ። መሐመድ ዐሊ እድሪስ። መሐመድ ዐሊ እድሪስ። አይ፣ መሐመድ ዐሊ እድሪስ። ክም ለአስማይ፣ ክም ናይ ሰውረት ናይ በዲር ረባ ለቀቡ አመረው ምን ገብእ እበ አትረገይስ ወሓሪት ዐዱ ዝያረት መጸው ከምህም ምን ገብእ ከማን እግል ለአሙሪ ቀድሮ ንበ ስሜቱ ዶል። አልምህም፣ ኮይስ መሐመድ ዐሊ እድሪስ አው መሐመድ ዐሊ ሽዕብ፣ ነሐምደከ። እንዴ አትሌኮ መሐመድ ዐሊ፣ ሰልፍ ሽወየ እስኪ አልመጅልስ አልወጠኒ እንዴ እምብል ሽወየ ክደ ከልፍየት መጅልስ አልወጠኒ ወሀብከነ። መጅልስ ወጠኒ ጠብዓን፣ እግል ቲበሉ ሐቆ ሐዜከ፣ ያኒ ላብደ ከፎ መጽአ ወከፎ አንበተ ወከፎ ዐለ ወበያ መጽአ ለስሜት ከፎ ተ። ያኒ ጠብዓን በዕድ 93 ሐቆ ኤሪትርያ ተሐረረት ለመዓረደት ያዶብ፣ ንሕነ ንትወቀዕ ዐልነ ብዝሓም ጀማዐትነ ሙናድሊን አቅበለው ወቤለው፣ ያ ጀማዐ ንሕነ ከላስ ግድም ከፌና ወዐድነ እግል ነአቅብልቱ፣ ዲበ እግል ንናድልቱ፣ ወለ 30 ሰነት ሐልፈት ግድም፣ ወላመ ወቅት ለህይ ለንዛም ለጅነት ዋዲ ዐለ፣ ድስቱር ዋዲ ዐለ። ለጅነት ናይ ካን ቢአስስ እግለ ደውለት ለሐዳስ ብዙሕ ሓጃት ዐለት ወአዳም ኩሉ አተ፣ ያኒ እለ በዕደ ተንዚማት ልብለ ዐለ ወለ እለ ንዛም ዲብ ኤረትርየ ለሀለ ለጋብእ ለሀለ ማ ሐይ እግል ልትቀየር ኢኮን፣ ነፍስ ለአስሉቦም ዘማን ለወድወ ለዐለው ሐቴ እግል ለሀቦ ኢኮን፣ እግለ ሸዐብ ዲሞቅራጥየት ምን ገብእ ወደስቱር ምን ገብእ ወሕቁቅ ምን ገብእ እግል ለሀቦ ኢኮን። ሰበት እሊ፣ ያኒ፣ ነአስብር ለልብል ክምሰል ቀራር ናሳም ዐለ። ምን ድምን ለጀማዐት ለአቅተንዐው፣ ተጀምዕ ልቡሉ ወደው፣ ያኒ፣ ተጀምዕ ልቡሉ አሰሰው። ወምነ ተጀምዕ፣ ሰለስ ተንዚም ቶም ተቅሪበን ተአሰሰው ወደው ቤለው፣ ንሕነ ንጀመዕ ወንርኤ ንራቅብ ሚ ሀላ ንታብዕ፣ ያኒ፣ ወትራጅዕ ሐስለ ምን ገብእ ምነ ንዛም፣ ያኒ፣ ነአስስ እለ ቅወ ሙዓርደት ኒዴ ወገሌ ልትበህል ቡ አንበተ ክምሰል ለዐለ፣ ያኒ። ወነፍስ ተወቀዓት አዳም ወገ ተቀብል ገብአት፣ ወለ ንዛም ለተዐሁዳት ለወዴ ለዐለ ኢቀድራያን እግል ነፍዘ፣ ለደስቱር ለበድአት እዕትቃላት እበ አንበተ፣ መዕ አነ አወል መረት ቤለ ለዐፍ ለዓም ቤለ ከአፍገረ። ያኒ ወአነ ጋል ለአዳም ለሙናድሊን ለቁዳመ ለመሻክል ዐለ እግሎም ወሲያሰት እግሎም ለዐለት፣ ያኒ ንጣርዞም ኢኮን ልብል ቀራር አፍገረ ዐለ። ያኒ ምን ለጅነ መርከዝየ ለናዮም ወበድአት እዕትቃላት አንበተት ዲብ ዳክል ኤሪትርያ ለተዐሁዳት ለወደያ ዲበ ድስቱር አጥበረያ። ተጅሚድ መሻክል አንበተ ምስል ከረ የመን፣ መሻክል ምስል ሱዳን፣ ያኒ ዲበ ዐድ ብገ፣ በደል ለአዳም እግል ልምጸእ ለሐዘ ለዐለ እግል ለአቅብል ቀዋኒን ፈርደ ዲቦም፣ ክምሰል መሰለን ደራይብ ቤትከ ናይ ቤት እምበከ ምገ ደራይብ ደፍዕ ዲበ አው ትዛበ፣ ያኒ ወግትብነ ሐዜከ ምገ ኢትበኔኒ፣ እርድ ብከ ምገ ትሕረሰ ኦሮት እንተ ቅድረት አለብካን ማል አለብካን ኦሮት ለህዩበ ለትሐሩሰ ምነ እግሎም ለአይዱ ክለ። ክል መሻክሉ ክሉ እበ ሰበቱ ለአዳም ለቀብል ገብአ፣ ያኒ ለሙናድሊን ለቅዳመ ሎ የጀማዐ ምን ትወዱ ምን ኢደ ልብል ሱኣል መጽአ፣ ያኒ። ቡት ለተጃምዑ ለአንበተ ወለጀማዐት ለአቅበለው ከምሰል ጀብሀት ተሕሪር ወልመጅልስ ሰውሪ ልበሎ እሎም ይአቅበለውኒ፣ ወለእስላሚይን ከማን ይአቅበለውኒ። ፈብጎ ይአስሱ ሊት ለአሳስ ለናዩ ለአንበተ ብሊት፣ ያኒ ካልእ ለምን እለ አዳም ፈግራ ቤለው፣ ያኺ ንሕና ለተንዚማት ትትአሰስ ለህሌት ምስል ተሓልፍ ኒዴ፣ ለተሓልፍ የኒ ጀማዐት መጅሙዐት ዐለት ግና ዲብ ከረ ዲብ ሳግም ዲብ ሱገ ለነብሮ ለዐለው፣ ዘማን ምስል ወያኔ ነብሮ ዐለው፣ ምስሎም ሸቅል ዐለው። ፈምስሎም ነቃሻት አቴና ወሕዋራት አቴና፣ ፈእሎምመ ቤለው፣ ያ ጀማዐ ንሕና ምስልኩም ወንሽቄቱ፣ አብ ቀልብ ኦሮት፣ ቀልብ ፋይሕ፣ እለ ዐድነ እግል ነአንቅዘ ምን ልገይስ ለህሌት፣ ወፊ ነሃየ አልሙጣለበ ብደውለት አልቃኑን ወልዐዳለ ለልብል ረአይ ከምሰል፣ ያኒ ደውለት ተአሰስ፣ ምሽ ያኒ ደውለት ኤሪትርያ ህሌት ስመ፣ ላኪን ደውለት ድስቱር አለባኒ፣ ዓለም ዛቱ ድስቱረ ይአምኒ፣ ሚ ቱ ለንዛም ለገይሰ ለሀለ ኢተአምኒ፣ ሀል እዛ ካን ለድስቱር ናይ ጀብሀት ሸዕብያት ልብሎ ወአመረ ዐለ ሸዐብ፣ ድስቱር ጀብሀት ሸዕብያመ ኢገብአኒ፣ እኑ ጀብሀት ሸዕብያ ዲበ ሙእተመር እታኒ ናይ አቀሬት ዐለት፣ እኑ ያኒ የዐምሉ ዘይ መ ተዓዱድየ ሲያስየ እግል ሊደው ለሐዜ ለዐለው ቶም። ለሸክል ለመጽአ ምን አልሙእተመር ናይ ናቅፈ ናይ ጀብሀት ሸዕብያ ሸክል እሙር ኢኮን ሚ ቱ ዛቱ። አምን፣ ፊ ነፍስ ለወቅት ጦልበት ዐለ ደውለት ኤሪትርያ እግል ጋጽ እግል ልትአመር፣ አብ ቀዋኒነ ምን ገብእ፣ እግለ ሸዕበ ያኒ፣ ኦሮት አርደ ሐዘ ምን ገብእ፣ ቃኑን እግል ተሀቦ፣ ጠልበት ሐዘው ምኑ ምን ገብእ፣ ከማን እብ ቃኑን እግል ንስኦ ምኑ። ፊ ነፍስ ለወቅት ለሸዐብ ምን ሐርብ ሰበት ፋግር ዐለ፣ እምካንያቱ ለእቅትሳድየ ለትትበህል ወለ ሒለቱ ለማል አለቡ ቱ፣ ያኒ ልትጸበር ዐለ ሐወት 30 ሰነት እንደ አቅበለ ዲብ ዐዱ እግል ልንበር፣ ዲብ በርሀቱ እግል ልሕረስ፣ ዲብ ቤቱ እግል ልእቴ። ላኪን፣ معوقين. لاجئين مثلا، ቀድየት ናይ ላጅኢን መጽአት ተና፣ ቀድየት ናይ ላጅኢን ዲብ ሱዳን عندنا كمية ዐለው። في النهاية النظام وباعتراف من عثمان صالح ሰአለቶ ለጀራይድ ናይ ሱዳን ቤለው ለአዳም ዐዱ እግል ለአቅብል ሐዛ ለምዶል ትበሉ ኢነሐዝዮም ቤለው። كده بالواضح لسه بلي ኢነሐዝዮም። አግሚ مختلفين ምስልናቶም ዲብ سياسة ኢቤላነ። ዳው فده السبب اللي خلى شنو تعرف اللي حاجات اللي تحالف እሊ ተጀሙዕ እሊ ለገብአ እቡ ሰበብ፣ ተሐሩካት ናይለ ሕኩመት ይዐጅቤኩምኒ፣ ወብታሊ እትጃህ ናይ ዲክታቶርየት ገጸ ገይስ ዐለት። ምን በድር እንደ አመርኩሞም ቱ እሊ ተሓሉፋት እሊ ለገብአ። ወለሀደፍ ለናዩ፣ ያኒ፣ ተግይር እግለ ንዛም ቱ፣ ለአነ ለወቅት ለሀ ሽወየ ለፈትረት ከማን፣ ያኒ፣ በድር ለሀደፍ ዐለት፣ ያኒ። ما على مسلك، ለሀደፍ معك ضغط، ضغط عبارة عن ضغط ለእግለ ንዛም ضغط ትግበእ ዲቡ፣ ጀማሂር ሸዐብ እንደ መጽአከ ለወቅት ضغط ምን ወዴ እሻራት ተርአ ዐልከ እግለ ንዛም እኑ እንተ፣ ያኒ ባላንስ እግል ሀለ፣ እንተ ማዕረድ ህሌ ምን ገብእ፣ ለዲበ ሕኩመ ሀለ ሓጃት ይአምሮኒ። ላኪን ለአሻይር ብተርእዮ ለወድዕ ለሀለ ዲበ ዐድ ለቃኑን እግል ልጠበቅ፣ ለደስቱር እግል ልጠበቅ፣ አሻይር፣ ንዛም እንደ ትብል ተቅይር ንዛም፣ المطالبة بدولة القانون، هذا الشيء مشروع وصالح. شيء مشروع، نعم. مشروع. نحن زي دولة بالله لنا يوم الليلة ዲብ ዓለም ኩሉ ሳላ ከሚት ያኒ ዴን ግትንሳሕ ሐዜ ከም ገብእ ለቀዋኒን ከራጆ ኤርትርያ ዴን ይትቀድም ግትንሳሕ ከማ ሙሳዕዳት ይትመጽአኒ ምን ዓለም ኩሉ ለእኑ፣ ሙኻለፋት ከለ ዲቡ መሰለን ሙነዘማት ደውልየ ግትንሳሕ ሐዜ ምን ገብእ ለቀዋኒን ናይ ካትር ትርኤ። ላኪን ለንዛም ዲብ ኤርትርያ ለሀለ ሀበና ልብለከ፣ ሕነ ኖስና እግል ንወዝዕ ቱ። ላ፣ አነ እግል እሽርፍ ዲበ ሐዘ ለጉ፣ ረአየ ሐዘ ለጉ ትብል ክምሰሉ ተለሐየ። ፈንሕነ ለዐለት ለሀደፍ ናይና እኑ المحافظة على دولة إريتريا بشكلها القانوني ወቡት ለገብእ ለዐለ፣ ያኒ፣ ወቡት እሊ ለሀደፍ ለና። ላኪን ለፈትረት ለህ በድረ ዐለት፣ ወብታሊ፣ ያኒ፣ ለንዛም ዳኢመን ቅወት እንደ ወስክ ትረገየት ዐለ ወስክ አዜ፣ ያኒ፣ هل ምን ፈትረት ላ፣ ላ፣ ለህ እስኪ እቱ ከፋዕ تفضل. እቱ መዕለ መስለከ፣ ማዕሌሽ፣ እግል አብርሀ እግልከ፣ ግሩም ግትብርሀ እግልከ። ናም። ቅወት ለሸዐብ ዛቱ ለሐዘ ይዐላኒ እግል መዓርዳት ልቴ ወመሻክል ልሕዘ፣ ለእኑ ለተጅርበት ናይ 30 ሰነት መሪረት ዐለት፣ መራር ዐለት፣ ካልስ ያኒ። አዜ ከማን ካልእ መረት ዲብ ተጅርበት እግል ኢተሐዘ ያኒ። ላኪን ማ ሀለ መስለከ፣ ከምሰል ሀለ፣ ያኒ፣ ሙዓርድ አንዶል ትብል፣ ማ መዕና ሙዓርድ? ለሺእ ለገብእ ለሀለ ሽወየ ክደ ትብለ ያኸ ዲብ ንቃጥ መሐደደ፣ መሰለን ፊ ዐውደት ላጅኢን፣ ፊ ቀዳያ አልአርድ፣ ፊ ቀዳያ አልቃኑን፣ ፊ እስባት፣ ያኒ ወድዕ ድስቱር፣ እለ ሓጃት እሊ ለመጣልብ ለዐለት ያኒ። አምሌከ? ላኪን እንተ ወረፈትከ ህዬ፣ ምን አጠቢዒ አነ እግል እብጠርቱ፣ ስክ ለነቲጀት ተርኤ ያኒ። ለነቲጀት ለዐለት ለአዳም ክሉ ሸይ ብሸይ ብጋ ያኒ ፈግር ገብአ፣ ለመዓረደት ዲበ ዳክል ብገ ተዐበ ገብአት፣ ሐተ ዲበ ዳክል ሸዕብየት ጣልቦ ገብአው፣ ከምሰሎም ናይ G15 ለልበህሎ ወG13 ወልመሻክል ለሐሰለት ወድኹል ቀራራት ናይ ሐርብ ለገብአት፣ ዲብ ሱዳን ለገብአት፣ ለዲብ ተደኩል ፊ ሽኡን ሱዳን ዳክልየ፣ ዲብ ትግራይ ለገብአት ለሓጃት ሚቱ፣ ዲብ ቀደም ናይ ወያኔ ስራዕ ለዐለ እግሎም ናይ ባድሜ ገብአት ምን ገብእ እርድ፣ ከምሰለ ናይ ሕኔሽ ለትሐከመታ፣ ሆ መሕከመት እንደ ጌሳ፣ ዓለም እንደ ረአየ ኢመጽአነ፣ ግም ሐርብ አታ፣ ግም መሻክል ከልቀ፣ እለ ሓጃት እሊቱ እቡ ለተአሰሰ፣ እቡ ለመጽአ ያኒ። እንዳ እንሻላ በርሀ እግል ተገብእ። እስኪ፣ አይወ፣ አይወ፣ እንሻላ በሪህ ወሐምድ ላ፣ ላ፣ አነ ለአሳስ እብለከ አይወ፣ ላ፣ ለኩሉ አነ ዲበ አሳስ እንቱ ለህሌነ ኮተ መጅልስ ብዙሕ ሀሊ እንዴ እንወዴ ለመጅልስ እዘ ለወቅት ለሀ እብ ሕዳም ቱ፣ መሰለን ሰለስ ተንዚም ምነ ህዬ ናይለ ሳግም ዲብ ኢትዮጵያ ለዐለው ወምስል ተሓሉፍ፣ እስኪ ለወቅት ለሀ፣ አይወ፣ ተሓሉፍ ምን፣ እስኪ ተቅይምከ ሚ ተ ለወቅት ለሀ፣ አክል አይ ዐለው፣ ያኒ ሕዳም ዐልኩም ወዲበ ለወቅት ለሀ አክል አይ ባጽሕ ለለ፣ እበ ዐድዌቱ ከም ተንዚም ቱ ለጻብጥ ለህለ ለመጅልስ? ወለ ለመጅልስ ለመረት ለሀል ማዕ ለመስለካ ዛቱ፣ አወል ለተንዚማት አልቅወ ሲያስያት ለዐለ ዲበ ሳሐት ሳግም ዐለው ወሰደቀኤ ልቡሎም ዐለው ወጀብሀት ተሕሪር ወሐለይ ሰብዕ፣ ሰለስ ተንዚም ወለ አርበዕ ተንዚም፣ ሐምስ ተንዚም ቶም ለዐለው ገብእ፣ ዘይ ሐረከት አልጅሃድ አልእስላሚ እሎም አልቀላስ ልሰሙ ነፍሶም ክደ ዐለው። ፍሊ፣ ያኒ ሕዝብ ቱ ወጠወረ አዜ ሐደ ልቡለ ባጽሕ ሀላ። ፈእሊ ጀማዐት እሎም እቶም ቶም ለተጀምዕ ለወደው ወአሰሰዎ፣ ባዕዴን ተሓልፍ ወደው ወሽሩጥ ዋድያም ዐለው ግብእተ ዲቡ። ፈተቅሪበን ሰብዕ ዐለው። ብሽዋይ ሽዋይ ዲብ ባዝሕ ተቅሪበን፣ ከሕዝብ ዲሞቅራጢ መጽአው፣ ከረ ናስ ምስል ሐጎስ አተው ዲቡ፣ ከረ አድሐኖም ገብረማርያም መጽአ ከማን አሰሰ ሕዝብ ናይ ወዳ፣ ከረ ዐብደለ ጃብር መጽአው ከማን አሰሰው ሕዝብ ወደው። ፈልብል ዐብደለ መን ቤልከ? ዐብደለ፣ ዐብደለ አደም፣ ሶሪ፣ ዐብደለ አደም። አይ፣ ዐብደለ አደም መጽአ፣ እስመ አልሐረከ ሸዕብየ ህቱ ወደሐኖም ወጀማዐት ምን ጀብሀት ተሕሪር ለዐለው አሰሰው። ፈእሎም ሐረከ ሸዕብየ ልቡለ አተው፣ እሎም እንቃዝ መጽአው። መጅልስ ሰውሪ ምን አወል ይአተ ዲቡነ ለሓጃት እሊ፣ ዲብ ተጃምዕ ይአተ፣ ዲብ ተጃምዕ ዐለ ወዲብ ተሓልፍ ዐለ፣ ላኪን ሐቆ ፈግረ መጅልስ ሰውሪ፣ ያኒ፣ ፈአወል እንሽቃቅ ፊ ዳክል ወልሙዓረደ ካን መውጁድ በሀዘ እስሉብ፣ ያኒ። ፈእሊ እት ለአሳሱ ለመጅልስ ክምሰል ለዐለ ወእብለ አንበተ ወተቅሪበን ክናቱ መስለኒ። ለጀዋብ እስኪ፣ አይወ፣ ያኒ ምምክን ከም ተንዚም ገብአ ዲበ ዳክለ ተናዚም ወሙነዘማት ወአፍራድ ቱ ወለ شوية؟ لا، أول مجلس يتكون من ثلاثة، من ثلاث نوع ልትከወን ለመጅልስ አዜ ለሀላ፣ ምን ሰለስ ኖዕ ቱ፣ ያኒ። ሰለስ ኖዕ ዶል እብለከ፣ ፊ ቅወ ሲያስየ ነፍስ ለአሰሰቱ ህሌት፣ ያኒ። ወማ ሙሀይምን ዐለይሁም፣ ቀራር ሲያሲ ኢትመልክ ዲቡኒ። ካልእ ለሀላ ሙነዘማት ሙጅተመዕ መደኒ ልቡሎም ሀለው። እሎም፣ ያኒ፣ ጁዝእ አሳሲ ተ ሙነዘማት ቦም፣ ላኪን ማ ይማርሱ ለዐመል ሲያሲ፣ ላኪን መጽአው ዲቡ ሻርኮ ወረአዮም ለህይቦ ዲቡ ሀለው፣ ያኒ፣ ወቅያዳት ቶም ወሻርኮ ዲቡ ኩሉ ለከጠዋት ለገብአ። ሳልሰይት ለአቃሊም ልቡሎም ሀለ። አቃሊም መሰለን ጃልያት ልትበህሎ ሀለው ዲብ ዓለም ኩሉ። እለ ጃልያት ምን አምሪከ ምን ገብእ፣ ምን ስዌድ ምን ገብእ፣ ምን አስትራልያ ምን ገብእ፣ ምን ሱዳን ምን ገብእ ሀለው። እሎም ይመስሉ المجتمع العام፣ ያኒ እሊ ከምሰል ጃልየት ኤሪትርያ ዲብ አስትራልያ ለህሌት ትመሰል ብ ተላተ አሽኻስ ወለ አርበዕ አሽኻስ፣ ያኒ ዲበ መጅልስ ሀለው። አምልክ ፈሰለስ ኖዕ ለዲብ፣ ሽሩጥ ናይለ ዕድውየት ሚ ቱ? ያኒ ተንዚም ደለቶ ለጃልየት አው ከማን ሙነዘመት፣ ላ፣ ያኒ አወል ሓጀ እሊ ሽሩጥ አለ ዲበ? ጠብዓን ሽሩጥ ዲበ። አወል ሓጀ ተአምን ብከ በ መባዲእ ናይ መጅልስ፣ ሚሳቅ ለመጅልስ ወአህዳፍ ዲቡ ለድስቱር ናዩ ልብል፣ ያኒ أن تؤمن بدولة القانون والعدالة وإلى آخره، وتؤمن بالديمقراطية والرأي والرأي الآخر. ፈአሽያእ እለ እስስ ለወዴናሃ ለወሳይቅ ለአፍገርናሃ ዲብ አዋሳ፣ እስመ ወሲቀት አዋሳ እስመ ተሐድድ ፊሃ እለ ሁወ ድስቱር ብዲበ ወንዛም አልአሳሲ ልትበህል ሀለ ወሚሳቅ ሲያሲ ሀለ ዲቡ፣ ወከማን ፊ ካርጠት ጠሪቅ፣ ያኒ ከፎ እንፈግር ምን ለአዝመት ለትብል ሀለ ከማን፣ ያኒ ሰለስ አሽያእ ለበርናምጅ ለምን አዋሳ ለፈግረ ህቱቱ ለገይስ ለሀለ ሽክል ለዮም ኢበጥራን፣ ያኒ ሚ መምክን መዓወቃት ብዞሕ ሀለ ዲቡ፣ ሓጃት ሐስለት፣ እሽካልያት ሐስለት ዲቡ፣ ላኪን ፊ ነሃያ ለእሱስ ተላተ ለሚሳቅ ለናዩ ወለድስቱር ለናዩ ወለካርጠት ጠሪቅ ለትብል እሊት ለሓጃት ዲቡ ለገይስ፣ ያኒ ማ ናይ፣ ያኒ ፈብል ተአምን ገብአከ ምን ገብእ መጽእ ወትብል አነ ወላሂ ንኢቶ ምስልኩም ሐዜ ለሁ እግል አሻርክ ትብል፣ ላኪን ዐለ ሸርጥ ለስሜትከ ሰጀለት ገብእ፣ ሙዕተበር ገብእ፣ ዕድውየትከ ከም ቶም፣ ቅያዳትከ ከም ቶም፣ ማልክ እሙራም ገብኦ፣ ነሻጥ ብኩም፣ ድዳ ለዋድዕ ለገብእ ለሀለ አብረሀኩም ወለዓለም ኩሉ እንቱም፣ ያኒ ዲብለ ዓለም ለሸዐብ ኤሪትርያ አፍሀምኩሞ ወብና ለአምረኩም ገብኦ ምን ገብእ፣ ከምሰል ሐዜከ እንዴ ማሕበር ትትገሴ ወረአይከ ትብል፣ ምስል ሐውከ ትናቅሽ ምን ናድር ከምሰሉት ያኒ። ለመጅልስ ወጠን። ጠይብ፣ ዲበ ለሽሩጥ ክል ሽወየ ሙሰየስ ይመስል፣ ለአኑ ፊ በዕድ ሙነዘማት አዜ ሙሰየሰት ኢኮን መጽእ ሻርክ ትብል ለከ ኡስታዝ አሕመድ ዐሊ ሽዕብ። ፈለሽሩጥ ሽወየ ማ ዐርኩመ ሙሰየስ መስለ፣ ሙሰየስ ኢኮን መስለከ ለሽሩጥ ወለሙነዘማት ከፎ والله هو تيار عام، ولا هو تيار عام للشعب الإريتري، فيه الفئة الاجتماعية وفيه الفئة السياسية وفيه كيان مكون، وكله كمثل مكون. يعني أنت ما تقبل تقول لي أنا شرط سياسي، سياستي حزين. أيوة، شقة ዲባ፣ لكن كمان في جانب اجتماعي موجود. طلاب ሀለ እግልከ፣ ላጅኢን ሀለ እግልከ፣ ከፎ ከደማት ትቀድም፣ ከምሰል ሙጅተማዕ መሻክል ለብዲቡ፣ ቅወ ሲያስየ ትቀድም እግል ትሕለሎ፣ ሙነዘማት المجتمع ቶም ለሐሉሉ። إذن ዲቡ እንዴ ገሴከ ምስለ ሐውከ ሐተ ለጃንብ ሲያሲ ይሳዕደክ፣ ተፍተሕ ሌክ ቀነዋት ለኢተአምረ ዲበ ሳዕደከ፣ ሙነዘማት ህሌት ለእተስል እበ እግልከ ሳዕደከ። እንተ ከማን እሎም፣ እንተ ከማን ዶር ብከ፣ ዐላቃት ብከ፣ ዐላቃት። إذن يعني شكل دولة، هو أي دولة فيها منظمات شؤون اجتماعية، فيها مدنية، فيها كل حاجة، لكن في سياسات موجودة ለመጅልስ በርናምጅ ቱ እቡ ገይስ፣ ወእሊ በርናምጅ ኩሉ እንቱም ዋጃም ከምሰል إطار دولة ቱ ለትብሎ፣ يعني ما سياسة ቤልከ ምን ገብእ፣ في السياسة الاقتصادية، في السياسة الاجتماعية، وفي سياسة، يعني تعلق قضايا ብዙሕ ብና ሕና ለነሐልላ ወኢትትርኤኒ። يعني መሰለን ላጅኢን ብና፣ መሻክል ብና፣ ዲብ ለትዋጃና ምስል ድወል ዲብ ሱዳን ምን ገብእ፣ ከረ መስር ምን ገብእ፣ እት አውስትራልያ ምን ገብእ፣ ኩል ዓለም እለ መነዘማትና ኢና ንወጀሃ ማዕሉማት ናይባ ወታ ማዕሉማት ታይባና። يعني حاجة متكاملة ፓኬጅ ከምሰል ትብል يعني። ተማም። ዲበ መጅልስ፣ ምን መሐመድ ዐሊ ሽዒብ፣ እንተ ምክን ዲበ ለምህመትከ፣ ናይብ አልመጅልስ አልመርከዚ፣ ዲበ መጅልስ ለምህመትከ፣ እስክ ለመጅልስ እስክ ለዓመተን ለነሻጥ ዲበ ዳክል ለተክዊኑ፣ ለተክዊን አልእዳሪ፣ ተንፊዝየ ወመጅልስ መርከዚ ሽወየ ዓመተን እስኪ እቡ፣ ያኒ ሸረሕ ወሀብከና። المجلس، كمثل እግሉ ቤልኩካ يتكون من تنظيمات ومنظمات المجتمع المدني ولا قيادته كمان ምን እሊቱ ልትሸከል፣ يعني ምን قوى مدنية ولا أقاليم ولا جاليات ولا هنا ምኑቱ ለመጽአት፣ يعني ما جات፣ እሊ ማ ለመስለከ በርናምጅ ወዴ፣ البرنامج ده እግል ትታብዑ ቅያደት ህሌት፣ اسمها القيادة، سكرتارية القيادة المركزية ልትበሀል። እሎም سكرتارية مهام ቦም መካትብ አለ እግሎም፣ في شؤون يتعلق بالعلاقات الخارجية ለታብዑ፣ شؤون داخلية ሀላ፣ شؤون إنسانية، في قضايا قانونية، في عندنا مكتب القانوني وكده، جهة قانونية يعني تتابع كل ده برئاسة، ترأسه للسكرتارية ترأسه، يعني عامل لك المكاتب اللي كله تحت إدارة بتاعت السكرتارية ለመክተብ ለአነ ህሌኮ ዲቡ፣ يعني ለإدارة يعني። ፈእሊ ለመክተብ ተንፊዚ ለክጠት ለመጅልስ ለወድየ ብصفة عامة እንደ ወሰለ ሰልሞም ተ ውቶም ነፍዝወ፣ ወኩሉ ሸህር እጅትማዕ ገብእ ትትቀየም መሓስል ሀላ፣ ምን ልትርኤ፣ ምን ኩላ፣ ምስል ለቅያደ ለስክርታርየት ወለ ዐደ መክተብ፣ ለመክተብ ተንፊዚ ናቅሽ ወንርኤ ወኩል ሓጀት ትደበእ እብሊ። ፈለ إدارة يعني زي ما تقول، في مجلس تشريعي وفي مكتب تنفيذي الحكومة ትብል يعني، لكن ለቀራራት في النهاية خاضعة للجميع وفق برنامج كل አዳም ዋፍቅ ዲበ ወናቅሻ እብ ሐት ሐቴ ልርእያ يعني معوقات ህሌት ዲበ ምን ገብእ ሓውል يزيل المعوقات ከምሰል እግል ወርኬ ምነ ገበይ ለናይ ወእሊ ቱ ለአሳስ፣ يعني ንሕና እንወደ ሌነ ከምሰል አሳስ ናይ ደውለት ፈጅር መጽአነ ምን ገብእ፣ ወለ ዐድነ ሐስለ ዲብ አይ انهيار ይሕሰል፣ يعني ከምሰልሁ ነአስስ لدولة قانونية بأسس واضح ከምሰልሁ ቱ፣ يعني ማ ነፈር ኦሮ ተበይኑ ወድዮ ለቡኑ ኩሉ አዳም ምስል እንደ ወደዩ ነአስስ ህሌነ እግለ ደውለት ለትመጽእ ለሌት ወዲበ እንፈክር ለህሌነ ከምሰል እሊ እግል ትግበእ ወአዳም ምስል እግል ተዓይሽ ዲበ፣ ብዝሓል ኢኮኒ፣ እብ ረአይ ወረአይከ እንደ ሰምዐከ ወክደ። ፈእሊ ሐስን ንሕነ ኩለነ፣ መምክን ተናቁዳት ብዲብነ መሻክል ይትሐገል ኒበ ከብድነ አምን ሌከ ሐቴ እንገይስ። ላኪን ፊ ነሃየ ቃኑን ብነ ለጻብጣና እቡተ እግሉ ነሕተርም እቡት ለእንገይስ ከምሰል طيب። በርሀ እግልከ። ነዓም፣ ነዓም። በርሀ እግልዬ። ያኒ አህም ሐቅ እስኪ ዲበ ሽኡን ተንፊዝየ አው ካን ዲበ ቅያደት እግል ንትሃጌ። ታነ ቅያደት፣ ጀሀ ተንፊዝየ ህሌት ወጀሀ ተሽሪዕየ፣ አው ከማን ያኒ ይምክን እንደ ኸጠጠት ለጀሀ ተንፊዝየ ለተህይብ። እስኪ አሽኡን ተንፊዝየ ሚ ቱ እስኪ ለበራምጃት ለእግሉ ነፈዘት ቀደም እለ ዓመተን፣ እስኪ ምን፣ ያኒ ምን ሸርሕ والله ምን أول አያም حاجة ለሙእተመራት أول حاجة إعادة تشكيل المجلس كفعل مسلكة تأطير الجماهير، يعني عقد عدة لقاءات مع الجماهير ዐለት፣ في أمريكا ምን ገብእ፣ ዲብ አውሮፓ ምን ገብእ፣ ዲብ الشرق الأوسط ምን ገብእ፣ ዲብ አውስትራልያ ምን ገብእ፣ يعني بحيث ለጀማሂር ግትውዔ ወግትአምር፣ يعني عندنا جهاز اسمه جهاز المنظمات الجماهيرية ልትበሀል። ጀሃዝ ምህመቱ ተውዕየተ ሸዐብ ብመኻጥር ምነ ንዛም፣ ምነ እንቅሳማት፣ ከምሰል ለዘ ለመጽእ ላለ፣ ከምሰል እሎም ልብሎ፣ ያኒ፣ እንደ ሐድገው፣ ለሸቅሎም እንደ ሐድገው፣ ከምሰል ለሸዐብ ቃሱመ፣ እንተ ኤሪትርያ ተአይድ ወለ ትግራይ ተአይድ? ምስል ሐርብ ትግራይ ሌጠ ወለ ምስል ሐርብ ኤሪትርያ ምስል፣ ያኒ ሽኩክ ዲቡ፣ መሻክል ለከልቀ ለንዛም ለመጅልስ ምህመቱ ተውዕየተ ሸዐብ፣ አይወ፣ እምሃሙ እፍሃሙ እኑ ከጠር ቱ ለገብእ ለሀላ። እበሊ ሰበት እሊ ብዙሕ በያናት አፍገርና፣ ብዙሕ ልቃኣት ወዴና ምስለ ሸዐብ ወከማን አፍሀምና፣ ያኒ ልድፋዕ ምነ ሕቁቅና ወምነ በርናምጅና ሕነ ነሐዜ ለህሌና፣ ያኒ፣ ወእሊ ተደኩላት ለወዴ ለህለ ንዛም ዲብ ሽኡን ድወል ብዱን ቀራር እንደ ነስአዩ ለገይሰ ለሀላ፣ ከምሰል፣ ያኒ፣ መሽክለት ለከልቅ ለሀላ። ምህመትና፣ ማማድል ጃልሊ፣ እጅትማዕ ምስለ ጀማሂር፣ ተንዚመ፣ ተውዕየተ፣ ተስቂፈ፣ ብኩል ልእምካንያት፣ ምን ክላል ወሳኢል ሐዲሰ፣ ዙም ልግባእ፣ ብናይ ልግባእ፣ ምህመተ፣ እሊ መክተብ እሊ ክናት፣ ያኒ። ፈእሊ መክተብ እሊ ብዙሕ ሀለ ዲቡ ጀሃዝ፣ ሐተ ክለ ዲቡ እግል ሐከ ለበለከ ሸባብ ሀለው ዲቡ፣ ናይ አንስ ሀለ ዲቡ፣ ናይ ሰብ ሀለ ዲቡ፣ ናይ ዕማል ዲቡ፣ ናይ ኩለ ናዲ ተሐት ኢዳረት ሀዘ ልመክተብ ብተሽተግል አጃልያት ሀሌት ዲቡ። ኩለ ልመክተብ ዳ፣ زي ما تقول المكتب الكبير هو مهمته تتلخص في توعية الجماهير، في الدفاع عن حقوقهم في جميع المجالات، الدفاع عن الدولة الإريترية في المحافل من خلال اللجنة القانونية اللي قلنا، إرسال مذكرات، التقاء مع المنظمات الدولية، إفهامهم الصراع ለገብእ ለሀላ ኩሉ እሊ ዐለ ዓጥፍ ለልጃን ለሸዐብ ለሀላ እት ክል አካን መስኡልየቱ ሕሙል ቱ። ከማን መክተብነ ዐላቃት ካርጅየ ሀላ ለተስል ምስለ ድወል፣ ወከትብ ግለ፣ ረሳይል ከትብ ግለ። እግል ንምጽኡ እትሊ ሰኣል፣ መክተብ ዐላቃት ካርጅየ ብሐት ሐቴ ሽኡን ተንፊዝየ። ሓይሳም መተንስየትነ፣ ምስል ሙናድል መሐመድ ዐሊ ሽዕብ፣ ናእብ ረኢስ አልመጅልስ አልመርከዚ ዲብ እተ መጅልስ አልወጠኒ እንወድዩ ለህሌነ ሙቃበለት አወላይ ክፋል ዲብለ ከልስ፣ ካልኣይ ክፋል እግል ነአተላሌ እግልኩም ቱ፣ አስክ ሳዐት ለሀ ወደሐንኩም። ሐይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሕኩመት ኤረትርያ እግል ሰሐፊ ዳዊት ይስሐቅ አምበል ለገብአ ለግበ ሽሩጣት እግል ትጠልቁ እት መነዘመት ምጅልስ ቅራን አንፋር ለትፈናተው አቅሳም ሊካ ቀደመው። እሎም ዳርሲን ሕቁቅ ልእንሳን ለአቀደመ ሸክወት፣ ሰሐፊ ዳዊት ይስሐቅ እብ አንፋር አምን ሕኩመት ኤረትርያ ምን ቀጠፈ ለገብአት ትግበእ ሸክወት ክም ኢትቀደመት እቱ፣ ወዲብ መሐከመትመ ክም ኢትቀደመ ሐቆለ ቤለው፣ ምስል መሓሚ ወዓኢለቱመ ምን ገብእ እግል ልትሃጌ በክት ክም ኢረክበ ሸርሓም ህለው። ፍንቲት ልኡክ መሓምየት ሕቁቅ ልእንሳን መነዘመት ምጅልስ ቅራን ሜሪ ሎለር ምን ጅኔቭ እተ ቀደመተ ከሊመት፣ ሕኩመት ኤረትርያ ዓመተን እት ቅድየት ሕቁቅ ልእንሳን ተርእዩ ለህሌት አፍዓል ለለአሽዐልል ቱ ብህለት ህሌት። እለ ፍንቱይ ልኡክ ሕቁቅ ልእንሳን እተ ሀበቱ ሸሬሕ፣ ሕኩመት ኤረትርያ እግል ሰሐፊ ዳዊት ይስሐቅ አምበል ሽሩጣት እግል ተአጥልቁ አው ህዬ እብ አርወሐቱ ወታመት ዓፍየቱ ክም ይሀላ እስባታት እግል ትቀድም ወጅብ ትቤ። እሊ ጅኔቭ ለሀለ መክተብ መነዘመት ምጅልስ ቅራን ቀድሙ ለሀላ ሊካ፣ ለትፈናተው ሀይአት ወአቅሳም ፍንቱይ ልኡክ ፍሩማም እተ ህለው። ሕኩመት ኤረትርያ ምን አምዕል ሕርየት ለአቅተጠፈቶም መዐልሚን፣ መሻይክ ወለትፈናተው ምዋጥኒን ምን 30 አስክ 25 ሰነት ዱራም ክም ህለው፣ ለምስል ዳዊት ይስሐቅ ለትቀጠፈው ሰሐፊይን ወውቁላም ሰብ ስልጠት ሕኩመት ህዬ፣ 20 ሰነት ዋድያም ምንመ ህለው፣ አስክ አዜ ሞቶም ወሐዮቶም ክም ኢደሌት ልትአመር። مصلحة الملايين، ثرنا من أجل مصلحة الملايين، ثرنا من أجل كل الكادحين، ثرنا من أجل كل الكادحين، ورفضنا كل ظلم واقع فينا، ورفضنا كل ظلم واقع فينا. وأعلناها، أعلناها، وأعلناها ثورة في 61. أعلناها، أعلناها، أعلناها ثورة في 61. نحن المشانق قطعناها، نحن المشانق قطعناها، نحن السجون قد دخلناها، نحن السجون قد دخلناها. من أجل أنبل أهداف، من أجل أنبل أهداف، من أجل أنبل أهداف، نحن العذابات شربناها. ثرنا من أجل مصلحة الملايين، ثرنا من أجل مصلحة الملايين، ثرنا من أجل كل الكادحين، ثرنا من أجل كل الكادحين، ورفضنا كل ظلم واقع فينا، ورفضنا كل ظلم واقع فينا. وأعلناها، أعلناها، وأعلناها ثورة في 61. أعلناها، أعلناها، أعلناها ثورة في 61. قال العامل أمة قد نمت طويلا. قال العامل أمة قد نمت طويلا. قال الفلاح أمة قد نمت أسيرا. قال الراعي أبدا قد عشت ذليلا. قالوا هيا، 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 هيا نبحث عن فجر جديد. ثرنا من أجل مصلحة الملايين، ثرنا من أجل مصلحة الملايين، ثرنا من أجل كل الكادحين، ثرنا من أجل كل الكادحين، ورفضنا كل ظلم واقع فينا، ورفضنا كل ظلم واقع فينا. وأعلناها، أعلناها، وأعلناها ثورة في 61. أعلناها، أعلناها، أعلناها ثورة في 61. شعبي الذي ثار لا تزال بالأعداء. شعبي الذي ثار لا تزال بالأعداء. شعبي الذي ثار في 61. شعبي الذي ثار في 61. لا، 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 لا على الأرض انتصاره المبين. قولوا لا، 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 لا على الأرض انتصاره المبين. ثرنا من أجل مصلحة الملايين، ثرنا من أجل مصلحة الملايين، ثرنا من أجل كل الكادحين، ثرنا من أجل كل الكادحين، ورفضنا كل ظلم واقع فينا، ورفضنا كل ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።